ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། སྐྱོད་པ་ཏེ་ནེ་དེ་རིང་ང་ཏང་ཆོས་སྤྱོད་ཟླ་བའི་ཏེ་ནེ་ཚེས་པ་ཏེ་ནེ་11། སྐྱོད་པ་དེ་རིང་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོས་སྤྱོད་ཅིག་སྟན་ན་མཛད་ཀ་རག་ཞུ་ན། དེ་རིང་ཀ་བོ་ང་ཏང་ཚེས་པ་11་གི་ཞག་ག་ཏེ་ནེ་ང་ཏང་ཁྱིམ་བདག་མགོན་མེད་ཟས་སྦྱིན་ཞུ་ཁན་ཏེ་ནེ་ཁོང་ངི་ཏེ་ནེ་མཉན་ཡོད་ཡང་ན་ཤ་ར་བ་སྟི་ཏེ་ནེ་ཁོང་ངི་སྦྱིན་བདག་མཛད་དེ། ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་བཞུགས་སེ་ན་ཏེ་ནེ་ཏེ་ཀ་ཐུབ་པ་སངས་རྒྱས་བཅོམ་ལྡན་འདས་བཞུགས་སེ་ཏེ་ནེ་སེང་གེའི་ཁྲི་ཡང་ན་བཞུགས་ཁྲི་སེང་གེའི་བཞུགས་ཁྲི་ཨི་ཟུག་གི་ཏེ་ཀ་སེང་གེའི་བཞུགས་ཁྲི་བཅུགས་སེ་ཏེ་ཀ་ཐུབ་པ་སངས་རྒྱས་བཅོམ་ལྡན་འདས་ཅབ་བཞུགས་པ་ཅིག་དང་མཉམ་པོ་ཏེ་ནེ་སངས་རྒྱས་བཅོམ་ལྡན་འདས་སྐུ་ཏེ་ནེ་མི་སྣང་བར་གྱུར་ཏེ་ཡང་ན་སྐུ་འཇའ་ནང་བཞིན་པ་ཡལ་ཏེ་མི་གསུང་མི་མཐོང་ཅིག་གྱུར། གྱུར་ཀ་ནོག་ཏེ་ཨ་ཟུག་སྐུ་པར་མི་མཐོང་ཁན་ཡང་ན་ང་ཏང་འཇའ་ཙོགས་ཡལ་ཨིན་ན་ཏེ་བཞུགས་ཁྲི་སི་ཀ་ནེ་པད་འོད་ཟེར་ཞིག་གི་ཟུག་ཤར་ཀ་ནོག་འོད་ཟེར་ཤར་ཏེ་ཏེ་ནེ་གདུལ་བྱ་རྣམས་ལ་ཏེ་ནེ་སྐུ་མ་མཐོང་ནའང་མ་མཇལ་ནའང་ཏེ་ནེ་འོད་ཟེར་ཤར་ཏེ་ཀ་ནེ་ང་ཏང་གསུང་ཏེ་ནེ་ང་ཏང་ཆོས་ཨི་ཟུག་རང་རང་གདུལ་བྱའི་ཁམས་དང་མོས་པ་ནང་བཞིན་ཆོས་ཨི་ཟུག་སྟན་ན་མཛད་ཀ་རག་ཞུས་ཏེ་ཏེ་ནེ་དེ་རིང་ང་ཏང་ཚེས་པ་11་གི་ཞག་ག་འོ་ཏེ་ཆོས་སྤྱོད་པོ་འུ་ཟུག་ཞིག་སྟན་ཀ་རག་ཀ་བོ་སེང་གེ་སྦྱིན་བདག་པོ་ཁྱིམ་བདག་མགོན་མེད་ཟས་སྦྱིན་ཞུ་ཁན་པོ་ཨིན་ནོག་ཏེ་ནེ་ས་ན་སུ་ཀ་རུ་ཆོས་སྤྱོད་ལེན་ཀ་རག་ཞུ་ན་འདི་ཅག་ནེ་ཙོགས་ས་ཤ་ར་བ་སྟི་མཉན་ཡོད་ལ། ཏེ་ནེ་ཆོས་སྤྱོད་པོ་ཅི་དྲན་ཀ་རག་ཞུ་ན་ཚེས་པ་11་གི་ཞག་ག་ཏེ་ནེ་སངས་རྒྱས་བཅོམ་ལྡན་འདས་སེང་གེའི་བཞུགས་ཁྲི་སི་ཀ་ཅབ་བཞུགས་པ་ཅིག་དང་མཉམ་པོ་ཏེ་ནེ་སྐུ་གཟུགས་པོ་ཁྱེར་ཏེ་ན་འཇའ་ནང་བཞིན་ཨི་ཟུག་གི་ཡལ་ཏེ་སོང་། ཨིན་ནའང་ཏེ་ནེ་གདུལ་བྱ་འོ་ན་ཏེ་ནེ་སྐུ་གཟུགས་མ་མཇལ་ནའང་ཏེ་ནེ་པད་ཏེ་ནེ་འོ་ཏེ་བཞུགས་ཁྲི་སི་ཀ་ནེ་འོད་ཟེར་ཞིག་ཤར་ཏེ་ཡང་ན་འོད་ཅིག་པད་དྭངས་ཤན་ཅིག་ཤར་ཏེ་ཏེ་ནེ་རང་རང་ཏེ་ནེ་ཁམས་དང་མོས་པ་ནང་བཞིན་ནི་ཏེ་ནེ་ཆོས་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་སལ་ལ་མཛད་ཀ་རག་ཞུས་སེ་ན་འོ་ཏེ་ཞུས་སེ་ཏེ་བོ་ང་ཏང་ཏེ་ནེ་པཎ་ཆེན་བློ་བཟང་ཆོས་རྒྱན་གྱིས་ཏེ་ནེ་ང་ཏང་ཅི་གསུངས་ཏེ་ཀྱག་ཟེར་ན་དགའ་བ་གསུམ་པ་མགོན་མེད་ཟས་སྦྱིན་གྱི། བསོད་ནམས་མགྲོན་གྱུར་སེང་གེའི་ཁྲིར་བཞུགས་བཞིན། སྐུ་ཡི་སྣང་བ་མི་མངོན་ཚངས་དབྱངས་ཀྱི། གསུང་གི་དམ་ཆོས་བསྟན་ལ་ཕྱག་འཚལ་ལོ་ཞུས་ཏེ་ཏེ་ནེ་དགའ་བ་གསུམ་པ་མགོན་མེད་ཟས་སྦྱིན་གྱི་ཚེས་པ་11་ཞེ་ན་ཀ་བོ་མགོན་མེད་ཟས་སྦྱིན་གྱི་བསོད་ནམས་མགྲོན་གྱུར་སེང་གེ་ཏེ་ནེ་ཁོ་རང་བསོད་ནམས་བསགས་ཅེས་ཟེར་བའི་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་དང་བཅས་པ་མགྲོན་དུ་བོས་ཏེ་ཡང་ན་ཁོང་བསྙེན་བཀུར་མཛད་དེ་སེང་གེའི་བཞུགས་ཁྲིར་བཞུགས་པ་རག་ཟེར། ཐུབ་པ་སངས་རྒྱས་ཀྱི་ཏེ་བཞུགས་པ་ཅིག་དང་སྐུ་ཡི་སྣང་བ་ཏེ་ནེ་སངས་རྒྱས་བཅོམ་ལྡན་འདས་སི་སྐུ་གཟུགས་མི་སྣང་བ་མི་མངོན་པར་གྱུར་ཏེ། ཏེ་ནེ་ཨིན་ནའང་གསུང་དམ་ཆོས་ཏེ་ནེ་སྐུ་མ་སྣང་ནའང་མི་མཐོང་བར་གྱུར་ནའང་ང་ཏང་མ་མཇལ་ནའང་གསུང་གི་ཏེ་ནེ་དམ་པའི་ཆོས་གདུལ་བྱའི་ཁམས་དང་མོས་པ་ནང་བཞིན་སལ་ལ་མཛད་དེ་ན་ཞུས་ཏེ་ན་འོ་ད་འོ་ཏེ་ཞུས་ཏེ་དོ། དགའ་བ་གསུམ་པ་མགོན་མེད་ཟས་སྦྱིན་གྱི། བསོད་ནམས་མགྲོན་གྱུར་སེང་གེའི་ཁྲིར་བཞུགས་བཞིན། སྐུ་ཡི་སྣང་བ་མི་མངོན་ཚངས་དབྱངས་ཀྱི། གསུང་གི་དམ་ཆོས་བསྟན་ལ་ཕྱག་འཚལ་ལོ་ཞུས་ཏེ། འོ་ད་འུ་ཟུག་ཅིག་འདུག། ཚང་མ་ཇུ་ལེ། ཐུགས་རྗེ་ཆེ།